ဝႃႈၶေႃး ဢမေႇရိၵၢၼ်ႇသီႇၶႃႈ ဢယႃႇၵေႃႈ မႃးၵဵင်ႈမီးလႄႈ သိၼ်တၼ်ႇ ဢယႃႇၵေႃႈ ၵမ်ႇယၢပ်ႇၵွၼ်ႇ ၵေႃႈ တူၺ်းပၢင်ပီ တူၺ်းၵႃႈပဵၼ်ၼႆၵႃႈလႃႈ ၼႆႉ ပရထဵတ်ႈၼႆႉ ပိူၼ်ႈၼႃႇဢွၼ် သွႆးဢမေႇရိၵၢၼ်ႇၶေႃးၵႂႃႇ တႄႉ တူၺ်းပဝႃႈ မၼ်းႁူႉလႄႈ မီးလႄႈ ဢၢႆႈၵၼ်မႃးဢွမ်ၵေႃႈ ဢၵ်ႉသွၵ်ႉၼႆႉ မႃးၵႃႈပၼ်ဢမေႇရိၵၢၼ်ႇၶေႃး မႄႈၽႃႈလေႃႇၵွၼ်ႇၼိုင်ႈ တေႁဵတ်းႁိုဝ် မၼ်းၸၢင်ႈၵေႃႈ မၼ်းၸၢင်ႈ မိင်ႇမီးၸွမ်းမႄႈ မႄႈလႄႈၵၼ် ငၢႆႈငၢႆႈ ၵူႈသူၶႃႈ တေသိုဝ်ႉၵႂႃႇ မႃးဢွမ်ဢမေႇရိၵၢၼ်ႇၶေႃး ဢမေႇရိၵၢၼ်ႇၶေႃး မၼ်းဢွမ်မေႃႈၶႃႈ။ မီးမိူဝ်ႈၼႆႉ ၶႃႈတေၸူးပိူၼ်ႈ လူဝ်ႇၵေႃႈ သိုပ်ႇႁွတ်ႈထၢင်ႇၶႃႈ မႃးတႃႇဢွမ်မေႃႈတႄႉသိုဝ်ႉ။ ပေႃးတူဝ်လင်ပၢင်ႇၵေႃႈ ပဵၼ်ၸဝ်ႈ ဢမေႇရိၵၢၼ်ႇၶေႃး ႁူၵ်းၶေႃး သီႇ မဵဝ်းၼွႆႉၸူးၼႆႉၵေႃႈ ၸဝ်ႈၽႃႇၶႃႈ။ ဢမေႇရိၵၢၼ်ႇၶေႃးၵေႃႈ ပဵၼ်မဵဝ်းၼွႆႉၸူး တုမ်ႇမႃးတုမ်ႇ ၸုမ်းၽွင်ၶျၢင်းၼႆႉ သီႇၵေႃႈ ၸဝ်ႈ ၵႄႈလိတ်ႈၽႃႇသႃႇၼႆႉ ၶုၼ်ထွင်းဝႆႉယူႇ လူၺ်ႈၶဝ် ၵူၼ်းမီးလွႆၶႃႈ တုမ်ႇမေႃႈယဝ်ႉ တူႇရိယၸိင်ႇယဝ်ႉ ပႃႇႁိင်ႇၼႃႇၼေႃႈ သွႆးမႄႈလႅင်းၶေႃး မႄႈၸိင်ႇပႃႇႁိင်ႇယုမ်ႇ မႄႈၸုမ်းပွမ်လွၵ်ႇပီႇ ၸုၵ်းသဵင်ႈပႃႇတႄႉၼႃႇ ၽၼ်းလီၵေႃႈ ပေႃးလႄႈ သွႆးၵႃႈလႄႈၵေႃႈ ၵေႃႈမီး ႁူၵ်းၽဵင်ႇၵေႃႈ ပႃႇႁိင်ႇယုမ်ႇ ၼမ်ႉယႃႈလိၼ်လႄႈၼႃႇ ၶႃႈ ပီႈၼွင်ႉၶႃႈ ၵဵင်ႇၵမ်လႃႈ ပုင်ႇၵႃႈၼႃႈ ၵမ်လႃႈ ဢၼ်သဵတ်ႈၵေႃႈ ၼမ်ႉယႃႈ ဢွမ်ႇႁွႆႈသီႇတႄႉ ၶႃႈၼႃႈပီႈ ဢွမ်ႇႁွႆႈၼမ်ႉယႃႈလိၼ်လႄႈၼႃႈ မီးၸွႆႈ မီးၸွႆႈ တိုဝ်ႉတိုဝ်ႉ မီးၽိုဝ်ႉ မီးၽိုဝ်ႉ တိုဝ်ႉတိုဝ်ႉ ၼမ်ႉယႃႈလႄႈ တူင်ႇၶျၢင်ႇၵေႃႈ မီးယႃႈ ပႃႇႁိင်ႇၼႃႈ ၵေႃႈမၼ်းသွႆး ၵႄႈၶႃႈ ၵႃႈမိင်းၶႃႈ ၶုင်းၵူၺ်ႇၼေႃႈ ၶုင်းၵူၺ်ႇ ၼမ်ႉၸီႉပႅတ်ႈၵႃႈ တႄႉၶိုၼ်း ၼမ်ႉၸီႉပႅတ်ႈၵႃႈ ပိူင် သွႆးဢမေႇရိၵၢၼ်ႇၶေႃး မႄႈၽႃႈလေႃႇ ၽၢႆႇသီႇ ၵေႃႈမႃးၸၢမ်း မႃးဢွမ်ႇၵေႃႈ လွႆးသိုဝ်ႈ သီႇ ပထမ ၸိင်းမျွၵ်ႉၶူဝ်းလႃႈ တူင်ႇႁူႉၵူဝ် ပီႈၼွင်ႉၼႃႈၶႄႇၵၢၼ်ၶႃႈ တူဝ်ပိူၼ်ႈ ATM မိင်ႇၼႄႇ တေႃႇထၢတ်ႈမႃး ၵႄႈၶႃႈ ဢမ်ႇႁၼ်လႆႈသိုဝ်ႉၶႃႈ ဢိင်းၵလဵတ်ႈၶေႃး မႃးဢွမ်ႇလူင်းၶႃႈ မီးဢိင်းၵလဵတ်ႈၶူဝ်းသိုဝ်ႉတႄႉ ၵႄႈမီးဢိင်းၵလဵတ်ႈၶူဝ်းၶႃႈၼႃႇ ၼႆႉၵေႃႈၼမ်ယႂ်ႇ ၶၢင်ႈၸႂ်ၵၼ်ၼႃႇ ၼႃႇယႃႇလႄႈ ပဵၼ်ၼၢင်းဝိသႃႇၼႃႇ တူဝ်ႁေႃ ၼမ်မိူဝ်ႈပုင်ႇၶႃႈၼႆႉၵေႃႈ ထႅင်ႈ ဢတိတ်ႉၶႃႈ တွၵ်ႇတႃႇမူၼ်းၼႆႉ ထႅင်ႈလႄႈဝႆႉ ဢိင်းၵလဵတ်ႈၶူဝ်းဢၼ် သွၼ်ၽၢႆႇသီႇ တူဝ်ဝႆႉထီႇ ယၢဝ်းသွင်ၶုၼ် ၵမီးယၢဝ်း 2000 ၵၸီႇ ၵမီးယၢဝ်း 2 လၢၵ်ႈ ဢဝ်ဢွမ်ႇၵေႃႈ ယၢမ်းမူႇတၵ်ႉၵတၵ်ႉတၵ်ႉၼႃႇၵေႃႈ ပေႃႈလုင်းၵေႃႈမႃး ရေႃးလႄးတူဝ်ႈ မႅၵ်ႉသီႇလီႇ တၵႄႇၼႃႇ မႄႈၸီႇလီႇၶႃႈ ဢမ်ႇမိူဝ်းၶႃႈ တေႃႇတူဝ်ပႃႈၶႃႈပီႈ တၵႄႇ တူဝ်ဢၢင်ႈသႃႇပွႆႇလႄႈ ဢၼ်မီးယႃႈၽွႆးၼႃႇၼႆႉ ၸွတ်ႇတၢင်း ထိုင်ၶွင်ၸီႇၽၼ်းၼႃႇလႄႈ မူတ်းၸီႇၸီႇမႃႇမႃႇတႃႇၼႃႇ သ 2 ၼႃႇၵေႃႈ ပီႈ ပီႈတေႃႇၼႃႇ ပီႈတူၺ်းဝႆႉ ပီႈၼေႃႈ သၢႆ တႄႉ တႃႇသႃႇ ပီႈတူၺ်းၸႃႇထီႇ မီးပီႈၼေႃႈ ပီႈတူၺ်းဝႆႉထီႇ ပီႈတူၺ်းထူဝ်းႁိင်ႇပိုင်ႈသီႇၵေႃႈ ၸႂ်ၼႃႇ ပႆႇထူပ်းၵႃႈမီးယႃႈထႅင်ႈ ထိုင်မႃးၸႃႉပိုင်ႈ ပႃႇႁိၼ်ႇၼႃႇ ၵုမ်းၸၢမ်ၸႃႇၶႃႈ ၼွၵ်ႈသႄႈၸွႆး ပီႈလူဝ်ႇဢူၺ်းပီႈ ယၢမ်းမိူဝ်ႈၵမ်ယႃႈ ယုၺ်ႇႁွႆႈၶျၢင်းတူဝ်လီပီႈ ဢဝ်မႃးပိုင်ႈ ၼွၵ်ႈဢေႈ မီးပီႈပႆႇ ၸွႆႈထႅင်ႈၸုမ်း ယူႇပႃႈယုင်ႈၸီႇမႃး ပိုင်ႈမီးတၢႆ မီးတူဝ်လီၶႃႈ ၸဝ်ႈ ၶေႃႈလဵၵ်ႉၼမ်ၵႆႉလွႆ ၸွင်ႇၵႆႉလႄႈ ၶေႃႈလဵၵ်ႉၼမ် ႁႂ်ႈသုၵ်ႉၼမ် ႁႂ်ႈသုၵ်ႉၼမ် ၶေႃႈလဵၵ်ႉၼမ်ၵႆႉ ၶဝ်ႈမႃးၸႃႉ တူဝ်ၼမ်တီႈလွႆတႃႇပုင်ႇ ဢထိၵၢမ်ႇ ၸဵင်ႇမီးတူဝ်လဵၵ်ႉသႄႈ ထႅင်ႈ တွၵ်ႇလႃႇမူၼ်း တၵ်ႉၵပျၢၼ်ႇတူဝ်ၶႃႈၼႆႉ ထႅင်ႈလႄႈပၼ် ၸဝ်ႈၶႃႈ မီးၼႆႉၶႃႈ တုမ်ႉၸၵ်း သွင်ၼႆႉ ပုင်ႇသီႇၶႃႈ တႅင်ႇ သႅင် ပီႈသဵတ်ႈလႄႈၵေႃႈ တွၵ်ႇတႃႇမူၼ်း တိုၵ်ႉလွမ်ၸၵ်းပုင်ႇ ၶၢင်ႈၸၵ်းၵေႃႈ မေႃႈၼႆႉၶႃႈ ပီႈတဵၵ်းထၢမ် တွၵ်ႇတႃႇမူၼ်း တိုၵ်ႉပႃးႁူဝ်မႄႈၵႃႈ ၵႄႈတူၺ်းလုင်းမဵဝ်း ၵႄႈႁွင်ႉၵေႃႈမႃးပုင်ႇသီႇၶႃႈ တူၺ်းဝႃႈယႃႇၼႃႇၼမ်လႄႈ တေၶျၢမ်းၼမ်ငၢႆႈဢေႈ ၵႃႈၼႆႉၵၢၼ် ၵႃႈမီးယႃႈၶျူဝ်းၸႃႇၼႆႉ ပဵၼ်ၼမ်ပိူဝ်ႇၼႆႉ ၵႃႈမီးယႃႈထူၺ်ႈၼႃႇၼႆႉ ပီႈ ၸွင်ႇၸေးၸႃႇ မီးဢွမ်ႇဢီႈလေႃႇ ၸေးၸႃႇ မီးတုၼ်ႇဢဝ်လေႃႇၼႃႇၵႃႈ ၸွင်ႇၼမ်ယႃႈထွၵ်ႇမႃး ၼမ်ပိူဝ်ႇပုင်ႇ သိမ်းၶျၢမ်းၼႃႇပဵၼ် ႁူင်းႁၢၼ်ၼႃႇပဵၼ်သီႇၶႃႈ မိူဝ်ႈၶႃႈ ႁႃတေၸႂ်ၼုမ်ႇ သူၸႂ်ၼႃႇၵေႃႈ မႃးသုတ်းပႆၶႃႈ မီးထူဝ်ႇသူၺ်ႇယင်းၸႃႉၵေႃႈ တူႉသိမ်းၼႃႇပႆပႆ ႁၢၼ်ၼႃႇပႆပႆ ဢွမ်ႇတႄႉၵေႃႈ ၼင်ႇမီး ၼမ်ယႃႈလူၺ်ႈၶိုၼ်ႈၼႃႇ ၼမ်ယႃႈ ၵူၺ်းပၵ်းၼႃႇ ဢၢပ်ႈၸၼ်ႇတူဝ်ဝႆႉ ထီႇမႄႈလႄႈႁိင်ႇ ယိမ်းၸႃႉၵေႃႈ မႃးပိုၼ်ႉလႄႈ ပၢႆႈဢူၺ်းၵေႃႈ ပဵၼ်ၸွင်ႇပိူဝ်ႈၸွင်ႇၵျူၵ်ႈငၢႆႈ လူႇပႃႇလူႇလီလွႆး ၶျၢင်းမၼ်းၸႂ်ႈပႅတ်ႈၵၼ်ၼေႃႈ ၶျၢင်းမၼ်းမီးတေဢၢႆၵေႃႈ ၶျၢင်းမႃးယိမ်ႇ မႃးဢွမ်ႇဢီႈၵေႃႈ ပဵၼ်တူဝ်ငွႆး လႄႈတူၺ်းပုင်ႇမႄႈပွႆႇၶႃႈ မႄႈၼူၼ်းမႄႈပၢႆး လဵင်ႉၸၵ်း ၵႄႈမႄႈတူဝ်လီ ထူဝ်ႇၵမ်ႈသိမ်းၼႃႇၵႄႈၼႆႉ ၼႃႇလႄႈ ၵီႇမႃႇတႃႇၼႃႇ တူဝ် မႄႈၶျၢင်းၼႃႇ တူဝ်ၼိုင်ႈယူႇ မႄႈၸႃႇသီႇၵႃႈထႅင်ႈ တႄႉသီႇၵေႃႈ မႄႈၸႃႇလွမ်ၸၵ်း တူဝ်ၼိုင်ႈၸႃႇသီႇသီႇႁဵတ်း ဢယႃႇဢမ်ႇၸၢမ်းၸႃႇၶႃႈ တူဝ်ငွႆး ဢၸႃႇသူတဝ်ႇဢမ်ႇၸၢမ်းၸႃႇၶႃႈ တူဝ်ၵုမ်ႇ ၽွၵ်ႈ ၼေႃႈ တူဝ်ငွႆးတိုဝ်းၼႆႉၵေႃႈ ယႃႇဢူဝ်ႇ 200 ၼေႃႈ ဢူဝ်ႇမၼၢႆႇ လဵင်ႉတူဝ်ငွႆး တိုဝ်းၼႃႈၵမ်းသူတဝ်ႇဢမ်ႇၸၢႆး ၶႃႈၼႆႉၵၢၼ် သူပႄႉၶိၼ်ႇ သူပႄႉပွႆႇ ၶႃႈၼႃႇ မီးၸိူဝ်းတဵမ်ၸၢႆး ၶႃႈၼႆႉၵၢၼ် လႅပ်ႈႁပ်ႉ လႅပ်ႈႁပ်ႉ ပႅတ်ႈၼႃႈၵႃႈၶိင်ႇၵမ်းၸၢႆးၼေႃႈ လႅပ်ႈႁပ်ႉ ပႅတ်ႈၼႃႈၵႃႈၶိင်ႇ ထူဝ်ႇယွႆႈ တိုၵ်ႉၼႃႈ ဢေႃႈ မႄႈၶႃႈ သွႆး မီးၶျုမ်ႇၽွင်ႇ မီးၶျုမ်ႇၽွင်ႇ ၼႃႈၵႃႈၶိင်ႇဝဵင်းၼႆႉ ၼင်ႇၼႃႇၼေႃႈ ၶျုမ်ႇၽွင်ႇ တီႈၼၼ်ႈ တီႈၼႆႈ ၶျုမ်ႇၽွင်ႇ ၼင်ႇဢူဝ်း ၸိုင်ၸႃႉ ၵႄႈမိၼ်တၵ်း ၼႃႇယူဝ်းၶဝ် ၸွမ်းတီႈၸႃႉ ၶျုမ်ႇၽွင်ႇ တီႈၼေႃႈ ၸွမ်းၼမ်သီႇဝႄႈ ပိူဝ်ႈၼမ်ႁဵတ်းမေႃႇၼႆႉ ပိူဝ်ႈ ၵေႃႈထႅင်ႈ ၸွႆႈ မိင်ႇမီးၶျုမ်ႇၽွင်ႇဝႆႉၽုၺ်ႇ ဢမေႇရိၵၢၼ်ႇၶဝ် လႆႈဢၢႆႈၸဵတ်းပိူင်ၼေႃႈ ဢူႈသီႇၶထႄႉၼႃႇ တေႁႃႉထႄႉလူး ၸဝ်ႈၶႃႈမႃးၼေႃႈ။ ၸုမ်းၶဝ်ၵေႃႈ ဢမေႇရိၵၢၼ်ႇၶဝ်ၵေႃႈ ၸဝ်ႈၶႃႈ မႄႈလၢတ်ႈသၵၢတ်ႈတူဝ်လဵၵ်ႉၼႆႉ မႄႈၵႃႈယႂ်ႇၼႃႇ တႄႉ မၼ်းၶႃႈလႆႈပႆႇၸွႆႈ ဢမေႇရိၵၢၼ်ႇၶဝ် ဢူႈၽၼ်းၸဵတ်းပိူင် ၸိုင်ႈမႄႈသဵတ်ႈထႅင်ႈၼႃႇ ၸဝ်ႈၶႃႈမႃးယႃႇႁႄႉ ၶႃႈၼႆႉၵၢၼ် သုတ်းၸွႆႈလႄႈၶႃႈ ပႄႇၵူၼ်းၼႃႇ ပိူင်ၸၢမ်ၸႃႉၶႃႈ ၸဝ်ႈၶႃႈမႃး ၸုင်ႁွႆႈ ၸိူဝ်းၶွင်ၼႃႇ မေႃလီပဵၼ်ၼႃႇ ၼႆႉ ၸိူဝ်းၶွင်ၼႃႇ မေႃဝႃႈ ယႃႇၸိူဝ်းၼႃႇ ၵႃႈၶိင်းၼုမ်ႇၸႃႉ ၶႃႈၼႆႉၵၢၼ် ၸွႆႈသီႇသီႇၶႃႈ ပီႈယဵၼ်ၸႂ် ပီႈယဵၼ်သိုဝ်ႈတႄႉၶႃႈ ၼွၵ်ႈသုင် သူတွင်းတႆးယူႇၼႃႇဢွၼ် လႃႈပႃႇဝုၼ်ႇပႄႇၶႃႈ သူပႆႇၸွႆႈ မႄႈလႄႈ ဢွင်ႇပိူင်ၼႆႉ မႃးတိၼ်တွႆႇၵၼ်ၼေႃႈ တိၼ်တွႆႇဢုပထၢၵ်ႈ ဢဝ်ငိုၼ်းၸၢႆႇသီႇမႃး တႄႉၵေႃႈ ပဵၼ်ၽိူမ်ႉယႂ်ႇပိူင် သူပႆႇယုမ်ႇၸမ်ၸႃႉၶႃႈ မီးတိုဝ်ႉၼႂ်းၼႃႈၵႄႈယုမ်ႇ သူတွင်းတႆးယူႇၼႃႇ ယႃႇဢူဝ်ႇသွင်ပႄႇယုမ်ႇ ဢုမ်ႇၼၢႆးလိၼ်ၶႃႈ ၵူႈၵေႃႉ။ ၼႂ်းၶိုင်ႈတႆး ၼႂ်းမွႆးမၢင်ၵေႃႈ ၵမ်းၼႆႉ ဢုမ်ႇၼႃႈ ၵမ်းၼႆႉ ပၢႆႈၶၢဝ်ႇမူႇၶေႇ ၼႂ်းၶိုင်ႈၼႃႈၵၼ်ယႃႇ ၶိုင်ႈၵူၺ်း ၼႂ်းၵၢႆႇၼႃႈၵၼ်ယႃႇ လႆႈၵူၺ်းၼႃႈ။ ၵႄႈမႄႈၵမ်ႈတေႃႇၵမ်ႈတၼ်းၼႃႈ ၵႄႈမႄႈၵမ်ႈသီႇၼႃႈ ထေႇဢွၼ် ၸွႆႈၼႄယၢမ်းၵမ်ႇၽႃႇလႃႇ ၵွင်ႇၵႃႈၵေႃႈ ၵမ်ႈၼူႇပၢႆႇတူႇလိၼ် သုယႃႇတွင်းတၢႆၵေႃႈ ၵႄႈဢိူဝ်ႈ ၵမ်ႇၽႃႇၼႃႈၵွႆၶႃႈလႄႈ ၵမ်ႇႁူႉၼႃႈၵွႆၼႄယၢမ်း ၼႄၽႃႇသႃႇၵႆႇသီႇ ဢမ်ႇၼႄဢမ်ႇသုၵ်ႉတွင်းတၢႆၵေႃႈၶႃႈ ဢၽေႇယႃႇပႆၼႃႈ ဢၸွမ်းၵႄႈမႄႈႁူႉၵေႃႈလႆႈလႄႈ ၵႄႈၶၢင်ႈတူႇလီယႃႇၽႃႇလေႃႇသင် ဢၸွမ်းဢတိူင်ႇဢတိူင်ႇ ၵမ်ႇႁူႉၵေႃႈ ဢတိူင်ႇဢတိူင်ႇ တူင်ႇဝႆႉၵမ်ႇဢၢႆႈဢဝ်ၵေႃႈ ၼႂ်းမိူဝ်ႈၶမ်းမူႇၶႄႇၼႂ်းပိူၼ်ႈၼႃႈ ၼႂ်းမိူဝ်ႈၶမ်းမူႇၶႄႇၼႆႉ ၵႄႈၼႃႈ ၼႂ်းမိူဝ်ႈၶမ်းမူႇၶႄႇၵွင်ႈၸီႇၼႆႉ ပႅတ်ႇတူႇလႄႈၵေႃႈ ၵမ်ႇတိူၼ်းၶႄႇၵေႃႈ ဢၸွမ်းၵမ်ႇႁူႉၵူၺ်းယုမ်ႇၼႆႉ မႃးသၵမ်ႇမီးယဵၼ်ၼႃႈၵေႃႈ တူင်ႇဝႆႉဢသီႇသီႇၼႃႈ သၢႆၵၼ်ဢလူင်းဢတိူင်ႇၼႃႈ ၼင်ႇၶမ်းမူႇၶႄႇတႃႇဝၼ်းယူႇၼႃႈ ၼင်ႇၶမ်းမူႇၶႄႇယႃႇမႃႇသႃႇၼႃႈ မၢႆလင်ပႃးၸွတ်ႇတႅမ်ႈတေႃႇငၢႆႈၵျူဝ်းငၢႆႈ ၵမ်ႇပီႇလေႃးၼႃႈ ႁိုဝ်ၺၢၼ်ႇပိၺ်ႇၺႃႇယႃႇပဵၼ်ၼႃႈ ၼႆႉဢူႈသီႇ ၼႆႉဢူႈသွင်ဝႆႉ သေၵၼ်ငၢႆႈဢူႈၵေႃႈ ဢသီႇသီႇ ၵၼ်ၼႆႉၵၼ်ဢူႈသွင်ဝႆႉ ၵၼ်ၼႆႉၵၼ် ဢဝၼ်ႇၼႃႈ မိူဝ်ႈၵူၼ်းၵၼ်သုမ်းလေႃးပႆတႃႉ သီႇၼႃႈၼႃႈ မိူဝ်ႈထူဝ်းပႆ ပၵွႆးပႃး ယေႇသုမႄႈၵမ်ႇသူးတွင်းတၢႆၵေႃႈ ဢသီႇသီႇ ၵမ်ႇသၢပ်ႇၶမ်းမူႇၶႄႇ ၼႂ်းမိူင်းတၢင်းပၢႆးပီႇသိူဝ်ႇ။ ၼႂ်းၵၢၼ်ၵေႃႈ ပဵၼ်ၸၢင်ႈၸႃႉၶႃႈ သူႇပေႇတေႃႇ သူႇယေႇပုၼ်ႇ။